မနေ့ရှင်ရဲ့ TV ကိုကြည့်ရှုအားပေးနားဆင်နေကြတဲ့မိဘပြည်များအားလုံးမင်္ဂလာပါခင်ဗျာကျွန်တော်မြန်မာဝက်စုံဆိုတာမြန်မာအမျိုးသမီးမြန်မာအမျိုးသားအားလုံးအတွက်ကုန်စည်စရာကောင်းလာတဲ့အရာဖြစ်ပါတယ်အခုလိုမျိုးကုန်စည်စရာကောင်းလာတဲ့မြန်မာဝက်စုံတွေကိုမြန်မာအမျိုးသမီးတွေဝတ်ဆင်နိုင်မှုအတွက်ဒီဇိုင်နာမောင်မကန်မိသားစု dress အကင်ရနေပြီးတော့မှတီထွေးဖန်တီးပေးထားပါတယ်ဒီနေ့မှာဆိုရင်တော့ဒီဇိုင်နာမီမီနဲ့ဒီဇိုင်နာတော်တင်နာချစ်တူပါနေပြီးတော့မှမြန်မာမျိုးသမီးပွဲတဲ့ဝတ်စုံတွေကိုဘလူးဖန်တီးထားတယ်ဆိုတာကြည့်ရှုမှာဖြစ်ပါတယ်ဒီဝတ်စုံတွေနဲ့အတူမိတ်ကက်ဆန်းဆန်းလေးတန်းကနေပြင်ဆင်ချက်တာပေးထားပါတယ်ဝတ်စုံတွေကိုသူပြတာကတော့ Thailand and Model Smart Model လေးများဖြစ်ပါတယ်ခင်ဗျာဘာလို့မင်္ဂလာပါမင်္ဂလာပါโอเคပါပထမဆုံးအနေနဲ့ဒီနေ့ဝတ်စုံလေးတွေအကြောင်းအရင်ပြောချင်ပါတယ်ခင်ဗျာโอเคအဲ့တော့မမီးရအရင်ဆုံးဒီနေ့ဝတ်စုံလေးတွေဘယ်လိုချုပ်ထားရဲဆိုတာကိုပထမဆုံးတစ်စုံအစာကြီးပြောပြပါခင်ဗျာပထမတစုံကအမချိတ်ယူယူပေါ့နော်ရှေ့ရှေ့ကယူယူပုံစံပိုးပါချိတ်ကိုပဲအမအခု create ပြန်လုပ်ထားတာပေါ့ပိုးပိုးပပလေးလဲဝတ်လို့ရအောင်ပွဲသွားပွဲလာလေးလဲဝတ်လို့ရအောင်ပေါ့နော်ဟိုပန်းရောင်လေးဆိုလို့ရှိပေါ့နော်အဲသူကနေထမေးဆိုအောက်မှာဆိုလို့ရှင်အမဖြတ်ပြီးတော့ပေါ့လေဟိုပန်းရောင်မှာအနီနဲ့တုံထားတာအဲရေတော့တော့ကျူးလေးတွေတုံတယ်အဲ့ဒါလေးနဲ့တုံထားတယ်ပြီးလို့ရှိရင်ဘေးကမိတ်ပြားကြတာအမအနီရောပြတ်တုံထားတာပေါ့ပြီးတော့သူကနေကျန်တဲ့ပိတ်စာပဝါလေးတုံထားတာဒါဆိုရေးပွဲဆိုလေနေ့ပွဲပဲဖြစ်ဖြစ်ညပွဲပဲဖြစ်ဖြစ်ပေါ့ပေါ့ပွားသွားလို့ရအောင်ပေါ့မင်္ဂလာပွဲတွေပါရေဆိုလေတက်လို့ရအောင်တော့တက်လို့ရတယ်လေဟုတ်ကဲ့တက်လို့ရတယ်အဲ့တော့ဒီဝတ်စုံကကြတော့အမဒီအများဆုံးပါတဲ့အကြောင်းလေးကပန်းရောင်လို့ပြောလို့ရတာပေါ့ပန်းရောင်ဘေဘီပစ်ရောင်လေးပေါ့ပန်းရောင်နဲ့အနီရောင်ပဲတူကာလာပဲတုံထားတယ်မှာဒီဝတ်စုံလေးရလည်းအရန်ထားပါတယ်အဲ့တော့နောက်တစ်စုံကတော့မက်တော်အနေနဲ့ဘယ်လိုဖန်တီးထားလဲဗျအမကတော့လိမ္မော်ရောင်လိမ္မော်ရောင်မှာအထဲမှာရင်ခဲကိုပေါ့နော်သူတို့သမီးပုံစံမျိုးလေးရတယ်ပြီးတော့ပွက်တက်ပုံစံမျိုးလေးဖြစ်အောင်ပေါ့နော်လိမ္မော်ရောင်ရင်ခဲကကြတော့ရွှေရွှေမှာလက်သားရွှေပုံစံမျိုးကိုပေါ့နော်အိမ်မှာ sequence နေထိုးပြီးတော့လုပ်ထားတယ်ရေခန်းစာအပားကတော့လိမ္မော်ရောင်ပဲပြန်သုံးပြီးတော့အောက်ကထမင်းကကြတော့လိမ္မော်ရောင်ပဲอ๋อเปลี่ยนต้องทาเนาะเลมอนเนี่ยชวยเนี่ยด้วยสมูอ่ะจ้ะแล้วเนเน่ลิปูไปแล้วมาทูจาနေล่ะทูจาနေเลยมาเลยบอกเลยสอไอ้ရှင်ยิงคันชวยพอมาแล้วมาနေไปแล้วซีเครตนี่มาแล้วเลมอนยาวเปลี่ยนกดไปทาได้ဟုတ်တယ်มาแล้วဟုတ်တယ်โมเตมอรันยาเอลโกมีอ่ะจ้ะแล้วอย่าเม็ดไปแล้วอตาเนี่ยอญูเบ็ดป่ะสอเลมอนยาวนี่วิตอลิยังลิ้นทัวตัวคันน่ะมาเลมอนยาวอ่ะจ้ะดูเนี่ยอตาอย่างไหนวิลุยามล่ะอตาแม้ได้หลูด้วยกูอึนดีมล่ะอตาไม่ผุตะผุอตาเยตั่วตอยังสินปีเด้มาเลมอนยาวอ่ะแต่แม้อตายังอเม้เบ็ดป่ะได้ตายีเนี่ยจ้ะလိမ်မောကျတော့တိတ်စင်မပြေဘူးအမောင်ပဲကြာသွားမှာလေအားကြောင့်အရင်ခံအောင်မရွှေရောင်သုံးပြထားအောင်လို့ဟုတ်ကဲ့အဲ့ရွှေအသားလေးရကြတော့ဘယ်လိုမျိုးခေါ်လဲသားလို့ခေါ်မှာလဲသားရွှေရွှေရောင်လေးပေါ့နော်အဲ့လိုသုံးပြထားအောင်ပေါ့ဆုံးသွားလဲတကယ်ကိုလိုက်ဖက်ပါလေတီရလာလေးလေမော်ရဲခန္ဓာကိုယ်နဲ့တထထဲကြရင်မှာဟုတ်ကဲ့ဟုတ်ကဲ့မမေးရအောင်နောက်ထပ်တစ်စုံကြောင်းလေးပြပြရပါနောက်ထပ်တစ်စုံကကြာတော့ဟိုကခရမ်းနုနဲ့ခရမ်းရစ်ပဲအဲ့ဒါလည်းရိုးရိုးချိတ်ပဲရိုးရိုးချိတ်ကိုမရှင်ခံလေးနဲ့ပဲဒါကကြာတော့လက်စကားလေးယူထားတာပြီးလို့ရှိရင်အခုကပိတ်တိပန်းကြီးနဲ့လေရင်ခံပုံစံကိုဒီမှာလာဆုံပြီးတော့ပေါ့နော်အဲ့လိုပဲဒီမှာသူကရိုးချိတ်ကရန်ရိုးရှင်းနေတဲ့အတွက်ပေါ့နော်အဲ့မိတ်ပုံစံလေးမှာဂျာအဲ့မှာတွဲလုံးတွဲလုံးလေးတွေလည်းလုပ်ပေးထားတယ်လူငယ်စံတာလည်းဖြစ်အောင်ဖန်ဆင်ချက်ချလေးလည်းဖြစ်သွားအောင်ပေါ့နော်ရင်ခံမှာကြာတော့မပြုတ်သိမ့်နေအောင်လေအဲ့ခရီးခေါ်ပုံစံလေးတွေနဲ့ပြန်ထိုးပေးထားတာဟုတ်မအဲ့ခရီးအဲ့ခရီးရောင်ကဟိုခရီးသီးပုတ်လို့လည်းခေါ်မယ်တော်ပြီးတော့တပီလေးနဲ့လို့လည်းခေါ်ဟုတ်တယ်ဟုတ်တယ်ခရီးသီးပုတ်ရောင်ပေါ့နော်အဲ့လိုသူကကြာတော့လေအဲ့ရောင်ဖြူရောင်နဲ့ဆက်ထားတဲ့အတွက်အသားကြီးလင်းစေတာဒီနေ့ဟိုဘောနော်နည်းနည်းတောက်ပြောင်သွားတာပေါ့ဟုတ်တယ်ဟုတ်တယ်လူငယ်လည်းဆန်သွားတာပေါ့ပြီးတော့ကျတော့ဒီအပေါ်ကနေပြီးတော့မှပြန်ပြီးတော့မှဟိုခါနှစ်ဖက်ကနေခါနှစ်ဖက်ကနေကတ်ထားပေးတာကျတော့အပေါ်ကနေတထက်ဝတ်ထားတဲ့ပုံစံမျိုးဖြစ်အောင်လားဟုတ်တယ်တထက်ဝတ်ထားတဲ့ပုံစံနဲ့ဖြစ်အောင်ပြီးတော့ဒီရင်ခံလေးယူပေးထားတဲ့အတွက်ဒီမျိုးသမီးကုံလုံးလေးရလေးနွဲ့နွဲ့နှမောင်းလေးနဲ့တွဲ့လေးဖြစ်သွားအောင်ဆိုပြီးတော့ဟုတ်ကဲ့မအဲ့ဒီဝတ်စုံထဲမှာအခုဒီဘဲဥပုံ sequence အကြီးတွေရောဟာလားအသေးလေးတွေရောတွေ့ရမတူတဲ့ sequence တွေဘယ်နှမျိုးလောက်သုံးထားလဲမှာအဲ့ဒီမှာအမ်သူက
โอ้ซอกแฟปုံซันนี้ป่าได้พอเจเยมาเปเล่เยปอเนาะไอ้พอเจนะคู่เนี่ยเปเล่เนี่ยส่งไล่รู้สิไอ้ตัวคยุขอปုံซันนี้ผิดตัวเลยฮ่าๆเลยไอ้ตัวตัวลิ้นอ้าปูกางอ่ะบ่อ๋อลิ้นอ้าปูกางตัวขยันหยอกลูกตาเปียวไปมั้ยตัวมีเยลิ้นอ้าหมอกปုံมามูดีไปตัวงวยหยองเปียนๆผอกตัวอ่ะดิงวยหยองเออเข้าแต่ลิ้นเปียนออกซุบิมาไอ้ตะหยองแท้มาเวลิ้นออกซุบิอ๋อไอ้ขยันหยอกอยู่เวตรงท่าล่ะขยันหยอกมางวยหยองอตีเล่นี่เวเปียนแท้ท่าล่ะบ่โอเคแล้วขยันเนี่ยงวยเนี่ยแหละแมสเล่ผิดเข้าแต่เข้าแต่โอเคมาโมเดลมาตะเกวุษินเนี่ยคํามาเลยยามีหยองซุบิในคํามาตรอก็เลยสัพพะติเนี่ยเราเอาตื่อยามาแม่ตัวเราน้องแทวิสงตะสงจังเปียบๆอยู่ป่ะน้องแทวิสงตะสงอ่ะผัดผูอย่างป่ะเนาะทําไมอ่ะจ้ะรอผัดผูอย่างไอ้มามาทําไมแน่มาปาได้อณีเล่ปั้นป่วยมาอณีแค่เล่อยู่มะมานี่ภิรอปอมายินคันนี้เนี่ยต้มทาได้อณีตะตอกป่ะเนาะอณียังเย่ได้อณีโหลမျိုးป่ะไอ้ตู้ต้มทาได้ภิรออเปญคันจ้ะรอผัดผูอวะมู่หวาเล่ป่ะเนาะอันเนี่ยเปลี่ยนต้มทาได้ဟုတ်ပါအဲ့တော့ဒီထမိန်မှာကျတော့ဒီအောက်ကအပင်လေးကကျဒူနာနော်ဟိုအရင်ရိုးရှင်းနေတဲ့ပုံစံလေးอ่ะဟုတ်တယ်မလားဟုတ်အဲ့ဒူနာရဲ့အနီခက်လေးမှာအရင်ခံမှာပြန်သုံးပြီးတော့စီကွတ်နေနဲ့ကြွားအောင်ပြန်လုပ်ထားတယ်အဲ့ဒီထဲမှာမမ၄မျိုး၅မျိုးလောက်ပြန်သုံးထားတယ်ရင်ခက်အထဲမှာလေးပြီးတော့အပြင်ကငူဝါရောင်ကျတော့မရင်ပုံးပေါ့နော်ရင်ပုံးအပြည့်ပေါ်မှာတစားအောင်မှာဒီကျဲသီးလေးတွေထုတ်သီးလေးတွေမှာဒီဘေးဆောင်ကနေပြီးတော့အနီရောင်အထဲကရင်ခံသားကိုပြန်လုပ်တာဟုတ်တယ်ဟုတ်ကဲ့မဟိုတခုခုရှိတာ sequence တွေကအပြင်မှာထုတ်ပြီးတော့မှာပြထားတယ်လုပ်ထားတဲ့ sequence လေးရှိလို့ဒီအင်းကြီးပေါ်မှာဇာအောင်မှာဖုံးနေ sequence လေးရှိတယ်အဲ့တော့မတူတဲ့အရာတွေဘယ်လိုမျိုးတွေရှိလဲပြမလေးအပြင်မှာကြတော့လေသူ့ရဲ့ sequence weight ကိုဒီ academy ကြီးချင်းအောင်ဇာပါလို့ခေါ်ပါဗောနော်အခုနောက်ပိုင်းမှာ academy ဇာပါလို့ခေါ်တယ် sequence ရဲ့ weight ကိုသူကမခံနိုင်ဘူးဟိုဘောင်ကွတ်မယ်ဗောနော်ကျေသေးရဲ့ weight တလောက်ပဲခံနိုင်တယ်အဲ့လောက်တိပြုတ်အောင်ထိုးမယ်ဆိုရင်အထက်ရ weight ပဲခံနိုင်တယ်အလှထိုးမယ်ဆိုလဲလက်တွေမှာပဲရမယ်ဟိုဟိုခြေစားနဲ့တစ်ခုနဲ့တစ်ခုခုံတဲ့အခါကျတော့ရှင်အဲ့လောက်တိသေးစိတ်ကိုလိုက်ပြီးတော့ခုံရင်နီးကရိုက်တဲ့အချိန်မှာရောသူဝတ်တဲ့အချိန်မှာစင်မပြေမှာလေးဣတွဲပြီးတော့ကြပါမှာလေးအားကြမှာအထဲကိုအတွင်းပြီးတော့အလုပ်ထားတာအဲ့ဒါဆိုရင်တစ်ချက်ကျွန်တော်ထင်တာကလေဥပမာတချို့ဆိုရင်အယောင်နှစ်ခုကဆက်လိုက်မယ်ဆိုရင်အယောင်တစ်ခုဖြစ်သွားတာမျိုးရှိတယ်ဟုတ်အဲ့တော့ကျတော့တကယ်လို့အပေါ်ကအယောင်နဲ့အောက်ကအယောင်တွေကိုဟိုထက်လိုက်တဲ့အခါမှာရောအယောင်ပြောင်းလဲတာမျိုးရှိလားဟုတ်တယ်မလို့မားကလေအဲ့လိုအနီပေါ်မှာပေါ့နော်အဝါတွက်ထားလိုက်လို့ရှိရင်ပြင်ရင်ခံဒီနီနဲ့ရေးလေးနဲ့ပေါ့နော်မီးထိုးလိုက်တဲ့အချိန်မှာပေါ့အရန်လင်းသွားတယ်အထက်ရဒီငွေရောင်ကလေအောက်ကထမိန်အောက်နာမှာငွေလိုက်လေးလို့ဟပ်ပြီးတော့ဖြစ်သွားတယ်အဲ့လိုမျိုးဖြစ်သွားတယ်မလို့အဲ့ဒါကြောင့်ဝတ်စုံလေးကလေတကယ်သဘောကျောက်ကောင်းတယ်နောက်တစ်ခါကျဒီမှာဟိုဟာဒီမင်္ဂလာဆောင်သွားမှလည်းမဟုတ်ဘူးအလှေသွားတဲ့အခါမှလည်းဖြစ်ဖြစ်နောက်တစ်ခါအခေါက်ခေါက်ပြန်ဝင်လည်းရတဲ့ပုံစံမျိုးလေးပါဂျိုးလည်းသွားမသွားဘူးဟုတ်တယ်ဟုတ်တယ်ပြောဝတ်ပေးတဲ့ model မြတ် Airy ထက်ကလည်းငန်းလာလို့ပါဟုတ်တယ်ပါဟုတ်တယ်အဲနောက်ထပ်တစ်စုံကအစိမ့်လေးအစိမ့်ကြာမှလက်ပြတ်လေးလုပ်ထားတာလက်ပြတ်လေးဆိုလို့ရှိရင်မတို့မြမပွဲတွေအတွက်လက်ပြတ်ဆိုရင်ရိုင်းသလိုဖြစ်သွားမှာဆိုလို့ရှိရင်မလက်ကိုနည်းနည်းထွတ်ထွက်လေးလုပ်ထားတာအဲ့ဒီမှာကြာတော့ဟုတ်တယ်အဲ့ဒါလက်ထွက်ပုံစံလေးလုပ်ပြီးမှအဲ့မှာတလောင်းလေးတွေလုပ်ပြီးထားရတယ်အဲ့ဆိုကလေးတွေပူစင်ပြတာပေါ့နော်ဘာဖြစ်ဆိုအဲ့မြမဘောစုံကလူကိုကြက်ကြန့်စေတယ်
ปีรู้สิแม่มาวุ้นโซอ่ะมารู้จักที่อุดรเลยปูเลยแม่เพียวุ้นไม่สูรู้สิชิชิยาละปอนอ่ะไอ้ส่วนวุ้นโซเลยชิชิยาเลยพี่นี่สิวุ้นได้รู้อ่ะเลยวุ้นเช่นสิพี่ตัวเอาเลยคลิสสันเลยเนี่ยพี่ตัวอ่ะทำไมมาจ้ารอแม่ยังโอ้แฮมเมดดี้จีเป้มาปัจจีเน่ปอนอ่ะปัจจีเน่ลูกทาร์บีรอแฮมเมดดี้ไอ้รำมาเปเล่ที่ก็ตรงนั้นละเปเล่เนี่ยไปแป้นเนี่ยปอนอ่ะไอ้ส่วนตู้เช่ปงเซนอยู่ปอนอ่ะไลน์จีแต่ไลน์ไลน์เงี้ยแต่ไลน์ปงเซนอยู่เลยพี่ตัวอ๋อพี่ทำไรปงสันเลยมาลุท่าละตรงนั้นเลยไปสานเราชิพอไปพี่เอาตาเอาไปตรงนั้นละตัวเอลี่พี่เนี่ยเอาเลยเออตัวตัวลี่ตัวเอลี่สูงสิรู้ว่าอะไรเลยเนี่ยเลยหัวพี่เอาเออรู้ลี่พี่ตัวเอาสิอ่ะเราจะรอที่กูจะรู้มาซีเควนซ์ที่ทุเรศมาไอ้ชิ้นเนี่ยทุกวันเราชิจูก่อนเนี่ยแก่เราชิไอ้เราสาวแก่เราชิเลยชิวแก่เราชิบุบแก่เราชิเลยชิพอมาแก่เราชิไอ้เราก็แก่เลยคำมาว่าช้ามือดีชิละอ่าใช่เช่าก็เก็บมาอย่างละปีสี่เดือนใช่เช่าทุ่มมาอย่างละปีสี่เดือนใช่อันนี้ก็เรามีป้าลุงอยู่จ้ารอทุ่มละตั้งสิบปีอยู่เอชียังปอนี่ส่วนเจนนี่เลยพี่เอสที่ซีควอสทุ่มเลยส่วนเอชีเนี่ยทุ่มละตะคุชี่ตะเบียนพี่ตัวลุงใช่ท้าวชาวก็พี่ตัวแต่เลยกูเสียชาวตาลุงสิบปีตุ้งสิมาเอาชาวไล่ตาลุงอยู่พาร์ทพี่ตัวใช่ไอ้ท้าวชาวก็เลยตัวเลยเจนเลยมันลุ้นแต่บุษย์ยิ่งไอ้เด็กส่วนมันว่าพี่ตัวว่าเนาะอะไรมั้ยยันป้าเลยหาสุกคนเนี่ยตรงอะไรสิอะกูสิ่งที่สุกก็แก่แต่สิ่งที่ตายเลยสิอะไรเลยเลือดกูเลยชาละปอนเนาะกูลุ้นแต่ลุ้นสิ่งเลยกูเอากูมาเลยแก่ลุยยาปอนกูเลยจีชิลุยยาปอนอะไรมั้ยวิศวะเนี่ยมาเปลี่ยวลุ้นเวทีฟงเนี่ยดีและดูดีอาเจโรปอบามุกเลยพี่สิแล้วกูอาเจโรยาดียาดีอุดรเนี่ยใกล้กันปอนเนาะโอเคน้องทุกส่งว่าจะรอนี่ยาวปอนน้องนี่ว่ายิงเลยเหมือนแต่ตัวอันนี้ยาวอันนี้เย่เย่โป้เจ๊สิกูตรงท่าปอนน้องตัวอันนี้เย่เย่หูมาตรงท่ารอหูเปลี่ยนมาจะรออันนี้ยาวไปมาเปลี่ยนตรงปีท่าเลยเทียจะไอ้โป้เจ๊ไลน์เทียมาปาแล้วงูยาวเพี้ยวเลยหูเชิงแขนมาเลยตาตาคุณอาเอกมีวิดเดอร์ยาวเลยมองยาวเนี่ยมาตรงเนี่ยชุยยาวเลยไอ้ตาไปมาเปลี่ยนตรงปีท่าเลยสิกูเลยเปลี่ยนเทียปีท่ามาโอเคအဲ့တော့ကျွန်တော်အခုဒီအကြောင်းနဲ့အမှတွဲဆက်ထားတဲ့ဒီ sequence တွေကြာဘယ်လိုမျိုးရွှေ့ထားလဲပါထက်လိုက်တာပေါ့နော်အမှထက်ကြည့်တယ်အဲ့ဒီဇာပေါ်မှာအုတ်ကြီးအုတ်ကြီးလောက်ထက်ကြည့်ရဲ့ဟာဒီရောင်မပေါ်ဒီရောင်ပေါ်တယ်ဒါပေမဲ့ तू အနည်းရောင်ဆိုကြတော့လေငွေရောင်တသိမ့်ပြန်တော့လည်းမပေါ်ဘူးဘာလို့ဆိုဒီသူ့ထဲမှာငွေရောင်မပေါ့ဒါပေမဲ့ပိုးချိတ်စစ်ထဲမှာငွေရောင်မပေါ့တော့ငွေမတုံးတော့အဲ့တော့မှထက်ကြည့်ရအဲ့လေသာသားလေးထဲမှာသူ့ပိုးချိတ်လိုင်းထဲမှာပါတယ်အသားရောင်ဖျော့ဖျော့လေးပါအသားရောင်ခရင်ရောင်ဝေးရနေကြည့်ငွေမုံလေးနည်းနည်းနည်းပါအဲ့ရောင်မှတုံးပေးထားတယ်ဟုတ်ကဲ့အဲ့တော့ဒီမှာပြောသလိုဆိုရင်ဒါဒီအဝတ်စားကလည်းဒါဟိုအဝတ်ကအထည်ရလဲပေါ့နော်ဒီပုံမှန်အဝတ်စားကလည်းဒါပြောင်းလာလဲဖြစ်ရင်ဖြစ်မယ် sequence ကလည်းပြောင်းလာလဲဖြစ်ရင်ဖြစ်မယ်ဒါပေမဲ့အဲ့ဒီတစ်ခုပေါင်းတဲ့အခါမှာဖိနာလေးလင်းလာလေးဖြစ်သွားနိုင်တာပေါ့နော်ဟုတ်ကဲ့ပါဟုတ်အဲ့တော့ဒီလိုမျိုးဝတ်စုံချုပ်ဖို့အတွက်ပေါ့အဲ့လိုမျိုးဝတ်စုံတစ်ထည်ချုပ်မယ်ဆိုရင်အမောက်အနေနဲ့ဒီတစ်ထည်ပြီးဖို့အတွက်ဆိုရင်အချိန်ဘယ်လောက်ပေးရမလဲထင်တယ်မဟုတ်ကြတော့မဟုတ်ချက်ချင်းတာကတော့၃ဘက်ချင်းနေမှာဟုတ်ပွဲတက်မယ်ဆိုရင်ပေါ့နော်၃ဘက်ကတော့အများဆုံးပါပဲอ๋ออ่ะဆိုရင်တော့ပွဲသွားမယ့်မျိုးသမီးတွေအနေနဲ့လေကိုပွဲသွားမယ့်ချက်ကိုချိန်ပြီးတော့မှဘယ်လောက်ကြိုးပြီးအဲ့ရမယ်ဆိုတာကိုသိတာပေါ့เนาะဟုတ်ကဲ့ဟုတ်ပါပြီนอกแต่ตะซงกะตะบี้ตี้แม่หยองเลยตะบี้ตี้แม่หยอง
ไอ้ตัวพี่ที่แม่ยังมาทำไม่มาเลยแฮมไม่เป็นมาเปล่าเนี่ยไปทัวร์ละคุณอาตัวอะไรเซนเนี่ยพี่ตัวพี่ที่แม่ยังเนี่ยจ้ะแต่สายอะเราติดมากกว่าถ้าแม่อีจีมาเรามาคุยไล่ตาบ่เนาะอีจีไอ้มาเล่นเล็ดตัวไปเล็ดตัวตัวตัวพี่ที่แม่ยังบ่เนาะขี้ยันไปแต่ตัวพี่ที่แม่อะไรงูเนี่ยไล่เด็กผิวเนี่ยไล่เด็กอะไรเนี่ยสับปีไล่ตาอะไรเนี่ยสับปีปีมามาขับบ้าปงจันลีขับบ้าชินลูกท่าละเพราะฉะนั้นขับบ้าวัดท่าจ้าเราข้าชอบสีเลยที่ชมโมเรติด้วยสุขบอนขับบ้าลีดีเนี่ยปูซินดีเลยปูซินดูสิพม่าวัดสุขจ้าเราดีจริงก้าเลยลูกเดียยันไล่เพ็ดเลยทำไมข้าชอบสีเลยไอ้หาติมันไล่เพ็ดปูบอนไอ้สมาขับบ้าลีบอนเนี่ยก็ก้าเลยพี่อ่ะอ่ะดีไซน์ตัวมิวเล็บชิดออกก่อนเนาะปีมามาไอ้ขยันเนี่ยไอ้ผิวเนี่ยสัตว์ทาอะไรช้ามาจ้ะขยันยาวก่อนเนาะไอ้เจ้าจีดีเนี่ยเป็นอย่าไปปวาร่าละบ่เจร่าได้ปงแสงดูดีเปลี่ยนลูกไปได้เข้าไปเนาะมาเบี้ยวดูไปที่ข้าชีเอ็ดูดีจ้ะเราขับไปที่คู่ไปได้ข้าจ้าข้าเอ็ดชิมหัวเลยย่อจ้าตัวนี้เท่านั้นเนาะปงแสงดูดีข้าอันนั้นก็เนี่ยพอเบี้ยวดูก่อนเนาะตัวว่าข้าอู่เปลี่ยนบีร์ข้าต้าลาสีเอ็ดปงแสงดูเปลี่ยนลูกไปได้ละที่ก้าจะทำไมมามาเปล่าเวที่ก้าจะทูร์ได้ด้วยอินจิมาเลยเปล่าเวตรงนั้นว่าเขียนยามาผิวตรงนั้นเลยสิผิวมามาเขียนเปลี่ยนติงไรเดาอ๋ออารมณ์เช้าเปล่าท่าละเดาเดาอารมณ์เปลี่ยนลงท่าไรเดาโอ้ที่เที่ยวมาคือมาเราส่งคุณจีเลียนไปขามาเลยแต่ก็ได้ท่าบ้านเลยมาเบลลูไปไอ้เช้าเลยสิ่งนี้เปล่าอีเปลี่ยนตรงท่าละจ้างเราด้วยอ่ะเนาะออฟฟิศเลยที่ตัวโอเคอาสิแม่ตัวเองเราจะส่งยาวเลยที่เชียงใหม่เราจะส่งอาจารย์เราอพยูยาวอพยูยาวมามาปูเจสดูน่าใช่บ่เนาะดูน่าอพยูยาวมามาไอ้เทมาปาร์เลยแป้งสียาวเปลี่ยนกันมาตรงนั้นเลยพี่เราอเทมาบ่เนาะอเทมาจริงเงี้ยเทมาจารย์เราอพยูยาวครีนยาวบ่อพยูยันพยูสุดสุดจีเลยมั่วครีนยาวเลยเปลี่ยนตัวไปทายแป้งสียาวเลยเปลี่ยนเอาไปทายเปลี่ยนอะไรไอ้จรวดมาที่ยางเลี้ยวไปได้ขาใจมาแต่ขาใจยังไงฝืนจรวดคุกคิดซาลาจรวดโอ้โหสุดที่คิดซาลาแต่ขาใจยังไงเลยแมทพิดามอยู่บ่เนาะยางนี้จะได้ตรงใหญ่บ่เนาะอะไรมีโอ้โหสุดที่ใจนี่สุดละจรวดที่ลู่ยี่ละมามาลู่ตาผิวเมย์หรือจะลู่ยี่ขนาดกูเก่าจังหนูช่วยละทำหมดเลยหนูอยากละช่วยเลยมาเลยช่วยบาลุสอะกูไปเจอมาเลยอะไรสุเลยบ่เนาะกูตู้สุเลยส่วนไอ้เช่นเป็นเนี่ยเป็นมีรอไอ้เช่นก็มีจีบเลยตู้ไอ้เช่นดูยางอยู่ตอกจีเซนไลลูเซนติดสมัยปิวเลยไอ้จ้าตู้มีเงินไล่ตานเนี่ยแหละเอตัวอ๋อเนาะไอ้เหมือนผิวลิ้นเนี่ยแป้งอย่างแป้งสีอย่างลิ้นเนี่ยเสร็จพี่เรามาลงไปท่าละชิมบ้องลิ้วมาแท้มาดีเจ๊มาป่าได้งวยอย่างลิ้วมาเจ๊ตีนี่เนี่ยเปลี่ยนตรงไปท่าได้ไอ้เปลี่ยนมาเลยเปลี่ยนตรงไปท่าได้โอเคอ่ะแล้วดิอสานี่อ่ะจะเป็นมีอสานี่ตรงท่าได้ชิ้นหนาวซาไปมาเลยอารมณ์ว่าชิ้นหนาวซาเนี่ยแท้อ่ะเจแกนก็ป้องตองตรงไปท่าตู้อย่างนี้มาจ้ะเลยอชาโป้ฤตะต้องมั้ยส่วนแล้วเปลี่ยนตัวมั้ยအောက်ကကြိတ်ခံမှာကြောင့်ခရင်ရောင်ဖြစ်နေတော့လေဖြူဆွတ်ဆွတ်ကြီးမဟုတ်ပဲနဲ့ခရင်ရောင်ဖြစ်နေတော့အရန်ပင်မန်းနဲ့ကြီးလိုက်လို့ရှင်အဖြူလို့ထင်ရပေမဲ့တေချာကြီးလို့ရှင်ခရင်ရောင်ခရင်ဆိုတော့အထက်ရခံတဲ့အရောင်နဲ့အပြင်အုပ်လိုက်လို့ရှင်ပန်းရောင်အုပ်လိုက်လို့ရှင်တစုံလုံးခြုံကြီးလိုက်လို့ရှင်လွဲသွားပြန်ရောအားကြောင့်မှပေါင်းသားအဖြူရောင်ပဲမှတုံးထားတယ်ဟုတ်တယ်တော့ကျွန်တော်ထင်တာပြောမယ်ဆိုရင်အခုအပေါ်ကနေဒီတော့မှတစ်ခေါက်ချမ်းသာစာကြီးထက်တဲ့အခါမျိုးအပေါ်ကနေစာထက်တဲ့အခါမျိုးကြာရင်ဟိုဒီအနည်းကကြည့်တဲ့အခါမှာလိုက်လို့ထင်ရပြီတကယ်အဝေးကိုခြုံကြည့်တဲ့အခါမှာအမလည်းအမလည်းပိုးဖြူနဲ့အမအနေနဲ့လုံးမယ်ပေါ့နော်ဟာမင်းမျိုးမင်းချင်းမင်းဒါကြည့်ပါအောင်လို့ဟာလွဲနေတဲ့နေ့ဟာလွဲနေတဲ့ဒါပေါင်းသားနဲ့ခန့်ကြည့်ဆိုပေါင်းသားနဲ့ခန့်ကြည့်တာမစင်ပြေးသွားတယ်လိုက်ဖက်သွားတယ်ဝတ်တဲ့အခါမှာလည်းအမပြောလို့ပဲဒီအပေါ်ကနေဒီမှာအပေါ်အောက်တကယ်လိုက်ဖက်မှုလည်းရှိတယ်မိထိုးတဲ့အခါမှာလည်းကြွတလာလည်းတွေ့ရပါတယ်တကယ်ရတာပါတယ်แต่ตัวส่งว่าไอ้ชีพอแป้งอย่างเลยโอเคอืม
ป้งยาวเลี้ยจ้ารอแป้งยาวมาเอากระทำไมมาจ้ารอคุณอารมณ์มีทุเรศปุ๊บแซมอยู่ไปทำไมมาแป้งยาวเลี้ยตัวปีท่านเนี่ยแป้งยาวเนี่ยแป้งยาวมันไม่ใช่เอเลี้ยอปุ๊บซิชาวพี่นักคู่พี่เป็นแม่ไอ้หัวไล่เพื่อนมูสี่เลี้ยไอ้อปอไปมาจ้ารอแป้งยาวเลี้ยสุดละมาเลี้ยชีวิตชั่วเช่นนี้ลูกเลี้ยข้าวหลามเลี้ยลีดจะชุดเลยโอ้ยรู้ว่าปอเลี้ยข้าวหลามเลี้ยลีเนี่ยป้าเนี่ยไปปอนะพี่มามาไอ้ตัวไอ้อีจีพ่อแม่กามาเลี้ยจ้ารอเนี่ยเลี้ยพี่ปีเลยพี่ปีเลยสุดหรอมาขบักต้องเช่นน่ะขบักกูเลยตู้ไปซ่าเยขบักกูไปมาต้องเช่นน่ะต้องเช่นน่ะไอ้ตัวไอ้ปั้นยาวเยขบักเลยปั้นยาวสุดได้ปอมาหมดกูเลยไอ้มาสาวเลยปั้นยาวสานเนี่ยปั้นยาวสานเนี่ยนักคู่เสพีด้วยเลยไอ้พี่มามาไอ้ชาเลยมาขบักเลยกูเปลี่ยนเปลี่ยนเทปีได้อะล่ะเอาได้ไอ้มามามาสี่เปลี่ยนอยู่ไรต่างเนเน่ลุยน่ะปอเนาะพี่มามาที่ไอ้ปั้นนี่พี่อ่ะปอปั้นหน่วยเด็ดปีหรอมาไอ้หน่วยเบหน่วยเบลี่เด็ดปูเซนอยู่จ้าล่ะที่ปออ่ะปริ้นขึ้นนี่เนี่ยนี่จ้ะเรามาหน่วยเบลี่นี่โทติ่งไล่ได้เอาจ้อมาแล้วไอ้หว่าปอเนาะเปลี่ยนขึ้นนี่เนี่ยนี่ดิมาหน่วยเบลี่นี่မျိုးเปลี่ยนပြီးတော့ sequence เนี่ยเปลี่ยนโทติ่งไล่ได้အဲ့တော့မော်ရီမှာလဲအဲ့ကိုယ်ဆောင်ကလဲခုနမော်ရီတွေပါနေတာပြင်သွားမဲ့လူပဲဖြစ်ဖြစ်ခပတ်လေးဖြုတ်ပြီးလဲဝတ်လို့ရရတယ်ရခပတ်လေးဖြုတ်လို့ရဟုတ်တယ်ဝတ်လို့ရခါရှိရင်လူကြားရင်လဲအဲ့ဒါလေးပါတော့အဆင်ပြေတယ်ဟုတ်တယ်ဟုတ်တယ်အဲ့ဒါကမှဆိုအဲ့ဒါဆိုရင်ခါတူရဲ့လူတွေအတွက်ကဘယ်လိုမျိုးဒီဇိုင်းနေစင်းနေလဲဗျာค้าตูได้หลูဆိုလို့ရှင်သူလေခါကလေချက်ဖုံးလေးတွေဝတ်တည်တယ်ခါကတူရတယ်ကြာခါတူရတခါဝတ်တော်လေးလူကခင်တူလို့ပြန်ဖြစ်သွားနိုင်တယ်လေเนาะဟုတ်တယ်ဟုတ်တယ်အဲ့တော့ခါကြောလေးတွေနည်းနည်းချပြီးတော့ပေါ့เนาะဟိုနည်းနည်းရှိရှိလေးပေါ့ချက်ဖုံးလေးတော့ချို့လို့ရှင်သူကတွေ့ပြီးလို့မလားသူကတောင်းမြင့်လေးစီလိုက်လို့ရှင်เนาะငါကပုံမှန် highlight ဖြစ်သွားတာပေါ့အဲ့လိုမျိုးဖြစ်ဝတ်ချက်လို့ပြောလို့ရတာပေါ့ဟုတ်ကဲ့ပါဟုတ်ကဲ့ทีเด้นอกจากว่าจ้ะรอเต็มปลาอย่างนี้เต็มปลาอย่างนี้มาไหนแจ้งอย่างนี้ป้อไอ้เต็มปลาอย่างนี้มามามาก็นี่ขัดกูวะคันเนี่ยมอร์แดนนี่ขัดเนี่ยป้อเนาะตูก็จ้ะรอเต็มปลาอย่างนี้มามาอเปลี่ยนคันอ่ะจ้ะรอแล้วฉินหนองซาเนี่ยเว้ยฉินหนองซาโหရှင်บงนี่ป้อเนาะอเปลี่ยนอย่างตอดๆเลฉุบท่าได้ออกก็เฉิบปี้ป้อเนาะเฉิบปี้กูมาตองไปท่าได้อเปลี่ยนอย่างเฉิบปี้กูตองท่าได้อ๋อมาอูเฉิบกูจี้ได้คามาดีไซน์เนี่ยย้อทุ้ยมันเนี่ยเปลี่ยนเลยเนี่ยยังยูชินเนี่ยเราด้วยอ่ะเนาะโอเคอะไรเนี่ยจะอยู่ล่ะเข้าใจมั้ยยังเฉยเจ็บมันเองแหละดิยังไม่อ่ะเลยไม่ล่ะออกมาโหดูหน้าเฉยส่วนเองแล้วอเปญอปอมาซ้ําไล่มั้ยเฉยปิส่วนเองแล้วอเปญมาปอมาแล้วเนเน่เลยไปลงยาไปอ่ะหลอกสู่ยาไปป่วยแต่ทาตั้วทาล่ะหลอกสู่ยาไปมาเลยยังม้าตั้วเองแหละดิยังจ่องตั้วแหละลงว่าวุโลไม่ได้ดีไซน์ผิดตั้วเลยแหละอเปญมาจี้ไล่มั้ยส่วนเองยังจ่องตั้วเองแล้วไม่ล่ะตะโกโดดีไซน์เนี่ยอิมเมนต์มาผิดใต้นี่ด้วยจังเบเนียเอาจี้อ่ะมันเลยไม่ถูกอ่ะเบเนียมาสุดท้ายเลยโหดๆโหดๆมาเลยโหดๆอะคือโซเลยไอ้เฉยကိုကြည်လိုက်လို့ရှင်လေစီကွန့်လေးထိုးပေးထားကြည်လိုက်လို့ရှင်အဝေးကနေကြည်လိုက်လို့ရှင်ပေါ့အရန်အများကြီးတော့မထင်ရတော့ပေါ့တစ်ခုချင်းစီတစ်ခုချင်းစီတလိုင်းချင်းစီပေါ့နော်အတထွားတော်လာမှာစီကွန့်လေးနဲ့ပြေးပေးထားမှာလေချိတ်ကကြည်လိုက်အရန်ယူနေမှာဆိုတော့အဲ့လိုမျိုးလေးပဲထည့်ပေးထားတယ်ဟုတ်ကဲ့မာဒီမော်ရယ်နင်းကံဝတ်ထားတဲ့ဝတ်စုံမှာဆိုရင်ရင်ကံမှာပလဲလေးထိုးထားတာလေအဲ့ဒါလေးကတမျိုးလေးဖြစ်နေလားလေနည်းနည်းလေးပြောပြပါလားဟုတ်တယ်မော်လေးအဲ့ဒါကလေပစ္စည်းအစ်စ်လို့ပြောတာပေါ့နော်ဟိုပလဲဟိုမှလေအရင်တော့ဆိုအဖြူဆွတ်ဆွတ်လာတယ်ပလဲလုံးကြီးမတော့ရှာနေရကြပြီပလဲလုံးကြီးဆိုရင်လေအဲ့ခရင်ရောင်လိုချင်တာဟိုနှုတ်နှင်ရောင်လေးပေါ့အဲ့ဒီရောင်လေးကိုလိုချင်တာအဝါနှစ်နှစ်ကြီးလိုက်လို့ရှင်ဟိုအဝါလိုလိုမျိုးနဲ့လက်ပေါ်တင်လိုက်လို့ရှင်အဝါဒါပေမဲ့တေချာကြီးလို့ရှင်ခရင်ရောင်လေးကမာရောင်လေးပေါ့အဲ့ဒီရောင်လေးအဲ့ဒီ site ကအရန်ရှာတယ်အခုမှထွက်တာအဲ့ကြောင့်မှနှင်းကံမှဆန်းပြီးတော့ထိုးပေးထားပြုတ်နေအောင်မထိုးဘဲနဲ့လေတချောင်းချင်းစီမှတော့ပေးထားမိုးရည်ဆက် crystal လေးနဲ့ပေါ့နော်အဲ့လိုမျိုးတော့ပြီးတော့လုပ်ပေးထားတော့ make up ရောင်ပေါ်မှာဆိုအရန်ပေါ်ပါတယ်အပြင်ကလည်းအပြာရောင်အုပ်ထားတော့လေပလဲတွေမှာဆိုရင်တော့တချို့ပလဲတွေကျတော့အလုံးနဲ့တည်ရတာရှိတယ်တချို့ကချမ်းလေးတွေပါတာရှိတယ်เนาะဟုတ်တယ်မှာအဲတချမ်းလေးပါကျတော့လေအပေါက်ကိုမပါတာဟုတ်ကဲ့အပေါက်ကိုမပေါက်ပါတာရှိတယ်အပေါက်မပါတာရှိတယ်ဥပမာဒီနေရာတွေမှာလုံမယ်ဆိုရင်လက်တွေမှာလုံမယ်ဆိုရင်အပေါက်ပါတာဆင်မပြေဘူးတခါတည်းကတ်လိုက်ရတယ်ဥပမာတခါတည်းကတ်သူ့ပေါက်ပါတဲ့ဟာဆိုရင်အင်းကြီးမှာထိုးဖို့အပေါက်ပါတာတည်တက်လာတယ်မော်လေThank you.
โอเคมาที่วิศวงศ์นิจยาอะไรอายาบุเลกาวเนี่ยสิ่งที่นิจยาเนี่ยมาอยู่ตรงนี้อะไรหลงว่ากูตัวเลยอาจารย์วิจารมาวิชินเราดูมาไอ้เราวิศวงศ์นี่จะเอาสิ่งตัวเย็นมาโอเคฉันนอกทางมีเจน่าจ้ะที่มาหูยามาในงานมาส่วนนะเกาหลีอะไรนาวได้ตัวคิดเสร็จไรได้ยังจะมุ่งกับหูบริยมเลยที่ลุงเอ็มมาดิมีเดียคิดมาไล่ไปดูบ่าวจะเราชี้ถ้ามีมาอยู่อย่างวิศวงศ์จ้ะเราจะเข้าใจจ้ะเลยส่วนหูยามาอยู่ตรงนี้ดีเนี่ยจ้ะโอ้ตัวป่วยได้ค่ะมาวิลิสิจังมีอะไรอะคุณเอาไปจังไม่ฮู้ดอกยังมามีวิศวงศ์นี่จังตัวได้ค่ะปกมาอนุตัวได้ค่ะตัวน้องข้างหน้าป่วยมาเลยมาวิศวงศ์ตัวเล็กเปลี่ยนมีแฟนสาวเปลี่ยนมีเวลาจังเราตุยอะไรบ้างเนาะอะไรอะไรเราเคสเนี่ยยาเราจังยี่นี่พี่ไหนเนี่ยอะไรที่ก้าเราไม่รู้มีจังเราเปลี่ยนมีเวลาใจมาเทนเนี่ยมันมีเปลี่ยนไปบ้างพี่ครับพี่รู้เทนเลยสุดแล้วยังมาวิศวงศ์สุดอะไรมาเราคู่ชมมายังมาวิศวงศ์สุดชีลาลังโมบุรีโอเคยิงกันได้ชีเลยดูมีชีวิศวะชีเลยเข้าไปเนาะทำให้มาเราอ่ะยุ่งนี่นะพ่อโอเคงานนี่ตัวตัวมีมีคิดติดตัวตัวมีมีเซซูนี่ตัวตัวมีมียุ่งนี่นะพ่อเนาะยุ่งนี่เลยอันนี้ก็ไอ้ว่าไอ้ลูกพาพี่ลูกยุ่งตัวอะไรจังยี่พาสัวมาเราเยลูมิวสูเยที่นี่ทายปูเซนเดียตุตั้งมามิวนี่ลูกว่าสาวมิวตัวอะไรบ่ทำไมที่นี่นี่ต้องเนี่ยหัวจริงชาเลยมามีมามีมาชิชิแบบพี่พี่ชิ้นส่วนส่วนมีมาว่าสาวสุดลูจีดีมาใส่ในลูทีนะเขาบอกเขาบอกคุณจังตุเลียสาวว่าชินอะไรดูไม่ดีอะสาวมีมามีมาชิชิแบบพี่พี่มูมีมาว่าสุดที่ foreigner เลยแบบพี่ไล่ว่าชินเอาบ่เนาะที่อ่ะติดเด็ดเด็ดนี่ทานเลยดีบ่เนาะไล่ว่าชินเด็ดนี่ทานเลยดีบ่เนาะไอ้พี่มาเลยที่ก้าวเจ้าเองหรอมาจ้ะหรอมีสู้เจ้าลูกไปที่ไหนลิทีนั้นเนี่ยต้องเนี่ยจ้าเลยมามาที่มีมาว่าสายยังพบพี่มาเลยสุดาลิแล้วตัววัวลูกที่ว่าสายสิเคราะห์มาบุว่าสายสักเลยสิเคราะห์ที่จ้ามาลูกมันยุ่งเลยอ่ะเนาะยุ่งเลยมาลูกอ่ะว่าลูกยุ่งเลยสิเลยว่าสายเลยสิเลยพาราชิจิมุสิบีดาเนาะยุ่งเลยสุดาจ้าหรอมาลูกเข้มก้าวลูกสนิทมาก้าวลูกก้าวลูกช่วยยกตัวอะไรเช่นมาที่ภาษาเสียงมัวเลยปาตัวอะไรปาตัวเลยคือว่าเปลี่ยนย่อตะเข็บเปลี่ยนเส้นอะไรเช่นมาที่บอกน้องตัวตั้งปีที่มาที่ตัดตัวพ่อตาหูบุรีเขาปัดได้เช่นมาเลยตัวคงอยู่วิจารณ์สาวกูว่าแค่ละตัววัดเลยส่วนใหญ่ก้องสามาตัวว่าแค่ละมูชาวท้องแดนในดามาเลยตัวก็ปาปัดแค่ละไปเลยตัววัดเลยได้หาเรื่องตัวน่ารักเนี่ยมันเชื่อมตัวจีเทเรเทวาเนี่ยคันน่าล่ะบ่เนาะพี่รู้สิจริงกาแฟเนี่ยผิดแต่หนีท้ายเนี่ยตัวไม่วัดตัวเลยไอ้ปอมวัดไล่แต่ปอมเลยนอกก็ลูกนี่ว่าวัดชินเสกสวยพี่พาตัวตัวขอตัวไหนเลยลูกมาทีเนี่ยเนาะโอเคอะล่ะตัววัดซาวัดแค่ลูกไปดิลูกเหรียญซาวัดยากกว่ามันเนี่ยตีล่ะบ่เนาะที่ก็ไม่อ่ะเนาะตัวแค่อ่ะเนาะตัวบาเว้โอเคจนเอาเลยไอ้หลุมอยู่เทมมาเลยรู้เลยโหแล้วโหดีโหลจนเอาเทมเลยเพราะฉะนั้นเลยสรุปทีนี้คือก็ Facebook คือ YouTube นี่ที่จะอะไรโอ้ลูกไรนี่ลูกไรอะเราโหเป็นสัญญาณในมาเช่นนาฬิกาแต่มาเช่นนาฬิกามาฟงตะคุกอะเราชี้ใจอะเราจะรอไอโฟนดีมาเกิดสาระเฟซบุ๊กไอยี่น้องว่าเราจะโน้ตโฟนดีไปไม่ใช่เกมมาดีมีการไม่ใช่เกมน้องว่าเราดีเฟซบุ๊กดีไปจีบุสว่าโอ้มาเรื่อยๆเลยคุณเอาไปจะลูกไรมาฟงชี้ไอโฟนในโฟนในมาเฟซบุ๊กชี้เราจะรออินเทอร์เน็ตมาในงานยาแต่ทีนี้ปีรุ่งยาแต่ทีนี้ในงานจอร์เรียแต่ทีนี้สุดมีเด็ดเลยอ่ามาบิโอลูเวมีสุในงานยาตัวอะไรค่ะมาคุณโนเวยังไงสุตัวไปอยู่ราซาในมาวส่งหนึ่งเทเรวาวตัวอะไรไอ้เด็กบุญเนี่ยเลยดีอินเทอร์เน็ตดีมาวไซต์ดีมาเฟซบุ๊กดีมามาจากนั้นจะลาจะรอฉันเอาเลี้ยงเด็กและขันเลยว่าดีมีมาเมื่อตุ้มีดีอ่ะพี่มีกูลาจะเอาปุ๊บยังไงเอาไปไปทำไมพี่มีเรื่องมาลุงเรียนอาสาวลาจะเอาตัวยาเลยแต่เกลือคงอยู่ก่อนเนี่ยมาสโลชินเลยไอ้คุณมีมาวสานเนี่ยปัตตานีเลยลีลาลูดามกูไหนบุทำไมมาดีกันเลยมีสู้สู้พาวเลยลูมีเนี่ยสองจีพีเด็ดดีละตัววัดแต่วัดสานตะคุมาเลยมาลูดาชอบทรีนี่ดีละตัวอะไรไม่ทรีนะน้อตัววัดแต่มูยินฟรีอ่ะพามาฟรีเลยไอ้ไอ้ปอมาตัวอ่ะเลยวัดส่งสุดเลยตั้งยินตาวัดส่งดีมีมาวส่งดีตั้งยินตาแต่เนี่ยหนึ่งตัวแต่ทำให้ตัวลิปวาลีเนี่ยตัวเองวสุลีเนี่ยตัวเย่ทำไมเลี้ยงกุลีกาลาสักแห่งกุลีตัวสักตาลีกุลียันบ่จ่ายตีนะไม่รู้มาไม่ใช่ตัวกุลีตีนะแต่ข้าก็จะรู้ crazy กาลาเลี้ยตัวโตหนาไปกาลาไม่ยุ่ยเฉยอุนอ่ะไม่ซื้อก็ตาอ่ะกงลูกก็ตาทำให้ตัวลิมิสพี่อ๋อยุ่ยเฉยจัดเลยตัวมาลีลีดีไซน์น่ะเขาตัวเองไอเดียเอพิชิตเลยมาอย่างจีเลยเขาเกี่ยวมาจะเราเล่าเทนเนี่ยเราแทบจะคู่อาตาลาพาเลยสุดမြန်မာမျိုးသမီးတွေကလိုက်ပြီးဝေးလာတာမဟုတ်ဘူး။သူမဝတ်ဆင်မှုကြောင့်ဘလို့တကမ္ဘာလုံးကမျိုးသမီးတွေမြင်လာပြီးတော့မှတကမ္ဘာလုံးကမျိုးသမီးတွေမှာတကယ်ကိုထင်ခရီးပုဂ္ဂိုလ်တွေလည်းမြန်မာဝတ်ဆောင်တွေမြန်မာမျိုးသမီးပွဲတက်ဝတ်ဆောင်တွေဝေးလာကြအောင်တွေ့ရတယ်။
โอ้ยามาจามีกาลาโรงอ่ะทุกอันนี้ว่ามีมาในงานเทวีได้คำว่าชีวิตของพี่อาพูดได้เลยส่วนใหญ่มีมาอุ้งส่งเลยเวลาเราตัวใหญ่เนาะโอ้โหเราย้อมเลยมีมาอุ้งส่งว่ามีมามาเรามาเก่าเองกับบ้านมาพูดเผาลาเราเราก็มีเสียงเก่ามาเลยเอาเด็กเอาเด็กโอเคป่ะอามาที่อุ้งส่งนี่ท่านนี้ขาดใจส่วนใหญ่ customer เนี่ยใจรู้ว่าอะไรสิ่งไหมขี้ดีจังของไรรู้ว่าอะไรสิ่งไหมบ้างเนาะไอ้แผ่นนี้มูรีก็อามาใส่แนวแต่ท่านได้จับละจ้าได้ขาจ้าเลยชีเอ็มเลยถ้าใครจ้ารู้เช่นเลยลาได้ปอมาบ่เนาะตัวดีลุงโยบลูยังไงตุ้ตาเย็นเนี่ยตู้อยู่ลาได้สานเนี่ยบ่เนาะมาทวินจีได้ปูเซนเนี่ยถ้าช้าสีผิดตาเลยชีถ้าแท้ได้จ้าเจมาเลยจ้าไหมตู้มาเปียบยามไหมลาได้กระชั้นมามาเปียบยามไหมมาลีดอยแอนดีบ่เนาะดาลี่ก็รอดีอย่างลี่ก็รอตัวถ้าใครจ้ารู้เช่นโซโลรามารุมาสายมาบ่เนาะมารุอ่ะไม่ต้วยไปไหนบ่เนาะตรุอ่ะตะคาเด้ตรุอึนปี้มั้ยฉิ่งพี่แล้วสาดิต้วยลาล่ะမျိုးရှိရယ်ออกกาฉิ่งเนี่ยအခုမှာရင်ငန်နဲ့ချုပ်မယ်ဆိုရင်အပြင်ကစာမျိုးတွဲလာရှိမယ်အရန်လွဲနေမယ်အဲ့ဒါဆိုရင်မารุอ่ะနေပြီးတော့အမကြီးဒါကတော့အဆင်မပြေဘူးဒါောက်ဖယ်လိုက်ညီမစီစဉ်ပေးမယ်ဆိုရင်အဲ့လိုမျိုးလဲအဆင်ပြေအောင်လိုက်လုပ်ပေးရတာရှိရယ်မော်လေးအဲ့လိုမျိုးထက်တဲ့ကြလာမကြလာဆိုတော့လှချုပ်ပြီးလိုက်လို့လှသွားလဲသူတို့စိတ်ကျင်းနေသွားတာပဲဟုတ်တယ်နော်ဟိုဖန်နီလူတယောက်ရဲ့ဒီ PD ကကျတော့အဲ့ဝတ်စင်ဝတ်စားစင်ရင်မှုဒါဝတ်စင်ရတဲ့အခါမှာတကယ်လှပသွားရင်ဆိုဖန်နီလူကလည်း PD ဖြစ်ရတာပေါ့နော်ဟုတ်ကဲ့အစားနဲ့ရတော့မတူဒီတိုင်းအစားကိုဒီတိုင်းထားပြီးတော့ကြည်တာနဲ့လေချုပ်ပြီးသွားတဲ့ပုံမှာမူတည်ပြီးတော့ကြည်တာနဲ့မတူဘူးမော်လေးဟိုချုပ်ပြီးသွားရင် accessory တွေထည့်မယ်အကုန်လုံးအလှတွေအကုန်လုံးဆင်လိုက်လို့ရှင်ရင်လည်းပဲလှသွားတာပဲตัวนั้นตัวตื่นไล่หล่าตัวล่ะแม่มาเลยเนาะเออแมตโตอนินเนี่ยอ๋ออะกูแมตโตอ่ะแหละไอ้ขี้ลุงแกเดียวขึ้นนี่แหละโกโก้ไรอ่ะแหละชุบด้วยคามาถ้าปะวินจิงเนี่ยดีปะวินจิงมาชื่อได้อย่าดิโหอ่ะพี่ๆเล่ลามาป่ะเนาะอะกูดีซี้เวตัวได้คามาพี่ๆป่วยตัวได้คามาป่วยตัดได้คามาพี่ๆญาติมิตรมิตรนี่วิทาเลยวิซ้าสิงห์นี่ญาติวิสงนี่จี้อ่ะดาบ่ไอ้บ่มาบลูမျိုးมีเลยตัวတွေมาแฟชั่นนี่อ่ะถ้าต้วยสะหมู่นี่หล่าจ๋าล่ะอะมะอะพี่บลูမျိုးนี่ผีนี่จ๋าไอ้แท้မိကလေးနိုင်တော့လှကြပါတယ်အတူလှကိုစီပါပဲပေါ့နော်အားလုံးတော့လှကြပါတယ်အကုန်လုံးမကလေဟိုပြင်ထွက်လဲလို့ရှိရင်လေသူဟာနဲ့သူလှကြရမလို့မြန်မာဝိဆိုဝတ်မတော့မဟုတ်ဘူးဒါပေမဲ့ပို့ပြီးတော့တစ်တယ်တာပေါ့နော်ဂျင်မဝီနဲ့ဝတ်တဲ့လူလဲမိန်းလေးရဲ့သူဟာနဲ့သူလှနေကြရပါပဲဒါပေမဲ့ဆိုလိုတာကလေမြန်မာဝိဆိုလေးနဲ့ကြတော့စက်သေးရှိရပေါ့နော်နှစ်ယောက်ရှင်ပြီးသွားလိုက်လို့ရှိရင်တော့မှမတူဘူးပေါ့နော်မြန်မာဝိဆိုလေးနဲ့ဆိုရင်လူကြီးပိုင်းနေတော့မှမဟုတ်အကုန်လုံးလူငယ်လူအကုန်လုံးကလေလူငယ်ကနေစပြီးလူကြီးထိရလေအကုန်လုံးကလေမြန်မာဝိဆိုနဲ့ဆိုမလှည့်ကြည့်ပဲဘူးမနေနိုင်ကြအောင်အဲ့လိုမျိုးဖြစ်နေကြခုဆိုရင်လေမြမဝိဆုံမှာရင်ပုံးလေးဆိုရင်အမတို့ဒီချုံမမဟုတ်ပါဘူးလေအဲ့ ready made တွေမှာလည်းရင်ပုံးလေးရတခါတည်းအဆင်သင့်ရှိပြီသားပွဲတက်ပုံစံမျိုးပေါ့နော်အကုန်လုံးဈေးလေးတွေချိုဈေးချိုတဲ့အချိန်ကနေအများကြီးရှိရဈေးပေါပေါလေးတွေရှိရဈေးကြီးရထီလည်းရှိရပေါ့နော်အခုပွဲသွားမယ်ဆိုလို့ရှိရင်အခုကြောင်းတက်တဲ့ကမလေးလည်းအဲ့လိုပဲချုံတဲ့တခါကျတော့ရှင်မတို့မှာလေအလုံးသွားတွေမရှိရနဲ့မီးပြက်တာနဲ့သူတို့အပ်တဲ့အချိန်အဆင်မပြေနိုင်เจ้าอ่ะตั้วอ่ะรอมั้ยเจ้าอ่ะตั้วอ่ะรอมั้ยไอ้มาวุฒิสงฆ์เมมาวุฒิสงฆ์ว่าย่ารอมั้ยอุ๊มาอคันธามุฤบายมั้ยลงมั้ยส่วนมารุมาตรุบเปอได้ปုံซันမျိုးอခုเฉ็ดเฉินไม่ฉုပ်ไปไหนอ๋อมะแน่เปลี่ยนวุฒิมั้ยส่วนมารุไม่ฉုပ်ไปไหนอ๋อมาคักแค่ได้อันตรายชื่อเหมาะเลยต้องปัดฉิ้งเลยสู่ไปมั้ยมารุมาคักแค่ได้อันตรายชื่อเหปอเนาะไอ้คาจาลุษิญ ready made สายนี่มาเวย่าล่ะเวมาเลยอ่ะสู่อ่ะอะลีเนี่ยหล่าจ๋าล่ะเวตุ๊หาเนี่ยตุ๊หล่าနေจ๋าเวมาเลยโอเคเนาะ ready made เนี่ยเสร็จๆมีมีเจินน่ะตะคูว่าจ๋ารอมีมีเจินน่ะที่เมมาวุฒิสงฆ์นี่มาအခုတချို့ဝတ်စုံတွေဆိုရင်အဲ့ဒါမှဈေးကြီးတာကိုတွေ့ရတယ်။မာတုံးထားတဲ့ပစ္စည်းတရတော်၎င်းဒါဒီဒီဇိုင်နာရဲ့ပညာရတော်၎င်းအမျိုးမျိုးဖြစ်နိုင်ပါတယ်။အဲ့တော့ဈေးကြီးခြင်းမကြီးခြင်းတွေလှပခြင်းမလှပခြင်းတွေအဲ့ဒါတွေကဘယ်လိုမျိုးတွေဆက်ဆက်နေလဲကြာ။အခုနာပြောဆိုလူဒန်းစားအမျိုးမျိုးရှိရဲ့လေ။ပစ္စံထဲကောင်းကောင်းဝတ်ခြင်းတွေပစ္စံကောင်းကောင်းရှိမှရမယ်လေ။ပစ္စံကောင်းရင်တော့ထဲကောင်းရတာပေါ့။ဟုတ်တယ်မလား။ကို့မှာရှိပစ္စံဟိုမှာထဲဈေးကောင်းမှပစ္စည်းကောင်းတယ်လို့လဲဟိုဟာလေဝတ်စားကောင်းတယ်လို့လဲလေပြောလို့မရဘူးလေအဲ့ဘယ်ဘယ်ပွဲနဲ့ဘယ်လိုဝတ်မလဲနော်ဟိုဘယ်လန်းနဲ့ဘယ်ပန်းပင်ပန်မလဲဘယ်ခရီးနဲ့ဘယ်ထီးဆိုတာရှိတာပဲလေအဲလိုက်ဖက်ရဝတ်မှာပဲလေဟို heavy ကိုကရမ်းချမ်းသာတယ်လို့တော့ချမ်းသာတယ်လို့ဝတ်ပေါ့လေဒါပေမဲ့အဲချမ်းသာတယ်လို့ဝတ်တယ်လို့မျိုးကိုလည်းလိုက်ဝတ်ရမယ်ဆိုကိုကအသားသမီးတယောက်ကမိဘအတင်းပူဆောင်မယ်ဆိုကိုကြောင့်မိဘလည်းစိတ်ဆင်းရဲရမှာပဲလေဟုတ်ပါတယ်နော်ဟုတ်တယ်လေဒါကြောင့်ဝတ်စားကြောက်ပေါ့နော်အဓိကဝတ်စားဆိုတာလေခန္ဓာတစ်ခုမှာရေးပါခြင်းရေးပါမယ်အဓိကမကြဘူးအဓိကမကြဘူးနော်မားတို့မှာကိုရောက်မဲ့ပစ္စည်းတွေရတယ်အရင်များတာလေဟုတ်ပါဘူးဟိုလူတို့ကိုပစ္စည်းတွေလည်းအရင်များတယ်ဝတ်စားဝတ်ရမှာမဟုတ်ဘူးကိုဝတ်ရမှာပဲဒါပေမဲ့အဲ့ဒီဝတ်စားကြောက်အဲ့ဒီစိတ်အနှောက်အယှက်ဖြစ်ရမဲ့ပုံစံမျိုးနဲ့ဆိုလို့ရှင်မဝတ်သိဘူးပေါ့
แม่มาเลยโมเตบมะกูเยอะฉิ่งนี่กูกูเยอะฉิ่งนี่กูเยมีตาสุอฉิ่งนี่อ่ะတော့กูเมียนตีท้าเตดาบ่เลยถูกป่ะถูกป่ะเนาะเออแล้วแม่มาเนี่ยยောက်ตัวနိုင်กันดิဟုတ်တယ်เนาะเออแล้วจ้ะนี่วิสงณีจีอ่ะล่ะที่โมเดลนี่ตัวมาเซียนเย็นท่าเนี่ยญาติวิสงณีจีอ่ะล่ะกงอีโบแล้วก้องเนี่ยญาติวิสงณีจีပြီးတော့มาญาติผิดอ่ะล่ะเลยปุ๊บกงอีลาหมี่ดิเออแล้วดีซีนโจชื่อนี่จ้ะไอ้ดูริอ่ะเนี่ยแฟชั่นนี่ก็อม้ารู้เยดีแฟชั่นเนี่ยไปเตะเปล่าสึกอ่ะดิอายีก็จ้าได้อ่ะพี่สุดแล้วม้าก็นอกซ้องนี่แหละဒီမြန်မာမျိုးသမီးတွေဒီမြန်မာဝတ်စုံနဲ့ပတ်သက်ပြီးဗာများဒီကုန်းတို့စကားပြောချင်ပါလေခင်ဗျာအမအစားပြောပါဗျာအဲမြန်မာဝတ်စုံဆိုပြောရတဲ့နေရာမှာဝတ်စုံဆိုတဲ့နေရာမှာမြန်မာဆိုတော့ခဏဖြိုးနိုင်နော်အမျိုးပေါ့နော်မောက်တို့ကဘာမှာအမျိုးစုတွေမျိုးစုတွေအများကြီးရှိတယ်နော်လူမျိုးစုတစ်စုသတ်မှတ်လိုက်မှာဆိုရင်အဲလူမျိုးစုမှာရည်ကြီးမှုရှိတယ်အမှုပညာရှိတယ်နော်သူယူကြည်ကိုယ်ပဲမဲ့ဘာသာလည်းရှိမှာပြီးလို့ရှိရင်အဝတ်စားဆိုတာလည်းရှိမှာနော်အဝတ်စားဆိုတာအဲလူမျိုးစုရဲ့တင်ကြတာပဲလေတင်ကြတာပဲမားတို့ရဲ့ဝတ်စားဆိုတာမားတို့လူမျိုးစုအတွက်ဒီတင်ကြတာပဲလေအဲဒါဆိုလို့ရှိရင်ဥမာနော်ဒီ international ပွဲတွေပဲဖြစ်ဖြစ်အကစားပွဲတွေပဲဖြစ်ဖြစ်နော်အများနဲ့ရှင်ပြီးတော့ပြရမယ့်အချိန်လေးကြာတာငါဘာလူမျိုးလို့ပြမနေဘူးလေအဲဆိုသူဝတ်စားကြည့်ပြီးဆိုရင်သူဘာလူမျိုးလဲဆိုမားတို့တန်ပြီးခေါ်ဖို့လို့ရတာပေါ့နော်အဲ့ဒါချင်းအဲ့ဝတ်စားပေါ့ကိုရဲ့လူမျိုးစုဝတ်စားကိုဝတ်ချေအပြည့်ကိုရဲ့လူမျိုးတွေကိုရိုးတင်ပေးရလဲရောက်တယ်ကိုမျက်နှိုးတဲ့ဆိုတာလေအသက်ရောက်တယ်လို့ဆောက်ရှောက်တဲ့သဘောလေးတက်ရောက်တဲ့အတွက်เนาะအဲ့ကိုရဲ့ရိုးရကိုရဲ့ဝတ်စုဟာဟိုပါเนาะတမိုင်းတရက်အနေနဲ့ကိုတောင်မှအရေးပါတာပဲလေเนาะအရင်ကလူတွေကလည်းတမိုင်းတွင်အောင်ဝတ်ခဲ့တာမဟုတ်ဘူးမတို့ခစ်တစ်ခစ်ကိုလေးလာမယ်တမိုင်းတစ်ခုကိုလေးလာမယ်ဆိုဝတ်စားကမပါမဖြစ်ပဲလေအဲ့ဆိုမတို့ဒီခုမှလှုပ်ရှားနေတာတစ်ချိန်ကျရင်တမိုင်းမဖြစ်ဘူးလို့မပြောနိုင်ဘူးလေအဲ့ဒါကိုဝတ်တဲ့ဝတ်စားကိုလူမျိုးပေါ်မှာကိုမမတို့မြန်မာလူမျိုးဆိုလို့ရှိရင်မြန်မာဝတ်စားဝတ်ပြချင်းအားဖြင့်ပေါ့အာဒီချစ်ဒီခေဒီချေဒီခါတော့ဒါလေးကပေါ်ခဲတယ်ဆိုပြီးတော့ပေါ့နော်ဟိုတမိုင်းနေနေပဲဟိုကရေးပါသွားမယ်လို့တော့မားတော့ထင်တယ်ဒါကြောင့်ကိုယ့်ရဲ့လူမျိုးဖြစ်တဲ့ပုံမှာလဲရန်ကုန်อยู่တယ်ဟုတ်ပါတယ်မမလို့ပါပဲထပ်လို့ပါပဲဒီဝတ်တာတမိုင်းတွင်အောင်ဝတ်တာမဟုတ်ပေမဲ့လေဖွေးင်းနဲ့တမိုင်းတွင်လာရတော့ပေါ့နော်ဟုတ်တယ်ဟုတ်ကဲ့အဲ့တော့မတ်တော်ရောဒီအနီကုန်းချုပ်နေနေဘာတွေပြောချင်လဲဗျညီမမျိုးသမီးလေးပေါ့နော်ဟိုမတို့ချုံမမဟုတ်ပါဘူးဒီဇိုင်နာတွေအားလုံးတော်ကြပါတယ်ဒီဇိုင်နာဘောင်းစုံရဲ့ဝတ်စုံလေးမြန်မာဝတ်စုံလေးဝတ်ပြီးတော့ပေါ့နော်လှလာပပလေးနဲ့စက်သေးရှိရှိနဲ့ပေါ့နော်လှနိုင်ကြပါစေလို့ဟုတ်ကဲ့ပါအခုလိုမျိုးဒါအချိန်ပေးပြီးတော့မိမင်းများဖြည့်ကြပေးနေပြင်ဝတ်စုံလေးကိုဖန်ပြီးပြသပေးတယ်မောင်ကမိသားစုကဒီဇိုင်နာမတို့ကိုတည်သူထူပေးနေရှိပါခင်ဗျာဟုတ်ကဲ့မတော်လည်းမောင်လေးတို့တစ်ဖက်သားလို့အကုန်လုံးအရင်ကျေးဇူးတင်ပါတယ်။မောင်လေးရောမြန်မာ National TV ရောအထူးပဲကျေးဇူးတင်ရှိပါတယ်။ဟုတ်ကဲ့ပါခင်ဗျာ။မြန်မာ National TV ကိုကြည့်ရှုအားပေးခဲ့ကြတဲ့ဥပပီသူများခင်ဗျာ။ကျွန်တော်ဒီနေ့ရခုတင်ဆက်ပေးခဲ့တာကတော့မြန်မာမျိုးသမီးတွေကိုကိုစားပြုမဲ့မြန်မာအမျိုးသမီးပွဲတော်ဝတ်စုံများအကြောင်းဖြစ်ပါတယ်။ဒီဝတ်စုံများကိုတော့မောင်မကန်မိသားစု Dress Making ကနေပြီးတော့မှဒီဇိုင်နာမီမီနဲ့ဒီဇိုင်နာတော်စင်စာချစ်တူကနေချက်လုပ်ပေးထားပါတယ်ခင်ဗျာ။ဒီဝတ်စုံများနဲ့လိုက်ဖက်တဲ့ပြင်ဆင်ရှင်းသားမှုတွေကိုတော့ Make up ဆန်းဆန်းလှည့်တန်းကနေကူညီပေးမှုပေးထားပါတယ်။ဝတ်စုံများဝတ်ဆင်ပြသပေးခဲ့ကြတဲ့ model လေးများကတော့ Talents and Models နဲ့ model လေးများဖြစ်ပြပါတယ်။ဒီနေ့စီစဉ်ကတော့မြန်မာအမျိုးသမီးတွေအတွက်တကယ်ကူစားပြုမယ်လို့ယုံကြည်ပါတယ်။ကျွန်တော်မြန်မာ National TV ကနေဆက်လက်တင်ဆက်ပေးမယ်သုတတရတအစီအစဉ်ကောင်းများစွာကိုလည်းဆက်မြောက်ရရှိအားပေးကြပါခင်ဗျာ။အားလုံးလည်းရှင်လန်းချမ်းမြေပါစေခင်ဗျာ။